ผมไม่รู้จะพูดไปทำไม ก็ในเมื่อไอ้คำว่าสาธารณรัฐประชาธิปไตยประชาชนเนี่ย มันเป็นเพียงคำนำหน้า แต่ประเทศจริงๆ ก็ชื่อลาว ผมก็ไม่รู้ว่าใครไปดัดจริตบอกว่า สปป.ลาว ผมเลยไม่พูด สปป.ลาว ไม่พูดนะ ผมพูดลาวเฉยๆ ประเทศลาวก็ประเทศลาว ทำไมจะต้อง สปป.ลาว ສ່ຳນີ້ກໍທົວລາວແດງໄປລົງ 1000 ກວ່າຄອມເມັນ ບໍ່ພໍໃຈ. ຄົນໄທເຂົາບໍ່ເອີ້ນວ່າ ສປປ ລາວ ເຂົາຢາກເອີ້ນຄຳວ່າປະເທດລາວ. ກູຄົນໜຶ່ງນີ້ລະພູມໃຈໃຫ້ເຂົາເອີ້ນຄຳວ່າປະເທດລາວ. ຢ່າໄປເອີ້ນຄຳວ່າ ສປປ ລາວ ມັນຫຍໍ້ມາຈາກສາທາລະນະລັດປະຊາທິປະໄຕປະຊາຊົນລາວ. ປະເທດລາວບໍ່ມີປະຊາທິປະໄຕ. ມັນຕໍແຫຼຜູ້ນຳລາວ. ອີກຢ່າງໜຶ່ງນີ້ ກູໂຄດກຽດເລີຍນີ້ ເຫັນບໍ່ນີ້? ເພິ່ນວ່າທຸງພັກປະຊາຊົນປະຕິວັດລາວ, ທຸງຄອມມິວນິດລາວ ເວົ້າຕົງໆໂລດ. ຢ່າຊິໄປອາຍຊາວໂລກເຂົາ. ແຄ່ນັ້ນແຫຼະ ຝາກກົດແຊນຳ.